བྲང་ལ་རི་ཁྲོད་སེམས་དཔའ་རུ་བྱིན་གྱིས་རློབས། ན་མོ་བླ་མ་སངས་རྒྱས་ཐམས་ཅད་འདིར་བྱོན་ཞིག། ཤར་ཤར་ཤར་ར་བཟང་པོ། ནུབ་ནུབ་ར་བཟང་པོ། དགེ་སློང་ཀུན་དགའ་བཟང་པོ། ཨ་ཅི་བདེ་བ་བཟང་པོ། ཤར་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 ཡ་ཤར་ཡོང་སེ། རི་གུ་རི་གུ་རི་གུ་པང་ལ་ཁྱུས། འོ་མའི་འོར་ཀྱག་ཟིག་ཡིན། ད་དག་ས་ང་ཅག་གྲོང་པ་གཉིས་ནི་འདུག་ཡ་ལེ། གྲོང་པ་གཉིས་ལབ་སང་ད་ཐ་ཚོལ་ད་མ་འདྲལ་ད་ནོག་དོན་འགྲོལ་ད་ནོག་དོན་འགྲོལ་མ་ད་ན་ནི་ལུས་སྐྱོ་ནོག་འདུག་ཡ་ལེ། འི་ཚང་མ་པད་ངན་མ་ལུས་པ་ལུས་དོར་མང་པོ་ད། དོན་འགྲོལ་མང་པོ་ད། དེ་ནས་ལུས་དོར་མ་ད་ད་ན་ཤུ་བ་དོན་ཟུར་མོ་བཅུ་པ་དེ་ནས་ནང་རྙིང་པ་ལུས་དོར་དང་ལུས་སྐྱོན་འདུག། དེ་ཚང་མ་ཚེ་དུས་སོ་རོག་ནང་རྙིང་པ་ཚང་མ་སབ་ཅེས་ཟེར་འདུག་ཡ་ལེ། དེ་དག་ས་ནང་རྙིང་པ་རུ་ཕང་ལ་སོ་པ། ང་ཅག་གྲོང་པ་གཉིས་མེ་མདའ་ཀ་མེ་ག་ན། ཡིན་ན་ཁྱེད་ན་ཨ་བི་མེ་མེན་མ་ནེ་དུ་ཀན་མེད་དོ་ནོག། ད་ཨ་བི་མེ་མེན་ནམ་ནང་འདུག་ཡིན། ཨ་བི་མེ་མེན་གྲོངས་ས་ཅིག་དང་ཅི་བྱོན་དེ་ནི། ཨ་བི་མེ་མེན་གྲོངས་ས་ཅིག་དང་ཡུལ་སྟོང་ཆ་ཟེར་ནོག། སྔན་མ་ནི་ཅི་ཙང་ཙང་མེད་པ་ཡི་པར་ཚང་མ་སིག་པ་པར་ཚང་མ་ཅི་ཅ་ནོག་ལེ། སིག་པ་པར་ཚང་མ་ཚ་ཁོར་ཅ་ནོག་ཅི་པ་ཚང་མ། དག་ས་དེ་ཅི་པ་བ་ཅི་ཡ་ཟེར་ན་ཧོ་མོ་མ་ནི་ཚང་ལ་ཅི་ཟེར་ན་ནང་ཚང་མ་ཅི་ཟེར་པ་པ་ལ་སྟར་བཏང་པ་ཡ་ལེ་ཡ་ལག་ལག་སི་མེན་བཏང་སོང་པ་མི་ཚང་མ་ཅི་ཚང་ཚུང་ཚེ་ཇ་ག་ཚོ་བ་མི་འདུག་ལེ། ལ་ནི་མ།